ສະຫວັດດີຊາວໂຊຊຽວຄຳ ມື້ນີ້ຄຸນຄູຕັກໝໍກໍຊິປ່ຽນພາສາ ເພາະວ່າຈັງຫວັດເພັດຊະບູນກໍວ່າມີພາສາຫຼາຍພາສາ ແລ້ວກໍມີຊາດຕິພັນຫຼາຍຊາດຕິພັນນຳກັນ. ສ່ວນຄຸນຄູຕັກໝໍເອງກໍຍ້າຍມາຈາກຈັງຫວັດໂຄລາດ ກໍຊິເວົ້າພາສາໂຄລາດຢູ່ບ້ານ ແຕ່ວ່າກໍຢູ່ໂຮງຮຽນກໍມີຄຸນຄູມາຈາກອຳເພີຫຼົ່ມສັກ ຄົນຫຼົ່ມສັກ ຄົນຫຼົ່ມເກົ້າ ຄົນນ້ຳໜາວ ກໍສ່ວນມາກແລ້ວກໍຊິອົບພະຍົບມາຈາກປະເທດລາວ ຕັ້ງແຕ່ຕົ້ນຕະກູນລາວພຸ້ນ. ແລ້ວເຮົາກໍຊິມາສະເໜີສັບພາສາອັງກິດ ແລ້ວກໍພາສາໂລມ ແລ້ວກໍພາສາໄທ ຄຳວ່າສະພານ ພາສາໄທ ພາສາໄທກາງເຮົາ ຄືຄຳວ່າສະພານ ແລະ ພາສາໂລມເຂົາວ່າຈັ່ງໃດກໍແມ່? ຂົວ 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 ແປວ່າສະພານ. ແລ້ວກໍພາສາອັງກິດເຂົາເຈົ້າເອີ້ນວ່າ bridge ນະຈ໊ະ. ກໍອອກສຽງດີໆ ຄຳແລກ ຂົວ ຄຳທີສອງ ສະພານ ແລະ ຄຳທີສາມ bridge bridge ກໍເບິ່ງປາກເຮົາດີໆໄດ໋ bridge bridge ນະຈ໊ະ. ສຽງຕົວ B ໃຫ້ມັນລະເບີດອອກມາດັງໆ ແຮງໆ bridge ສ່ຳນີ້.